ହ୍ୟାଲୋ ଫ୍ରେଣ୍ଡସ୍, ସବକେ ମୋର୍ ନୂଆଖାଇ ଜୁହାର। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆଜିର୍ ଦିନଟା ବହୁତ ଶୁଭ ଦିନ ହେ, କାଏଁ ଯେ କି ଆମର୍ ପଶ୍ଚିମ ଓଡ଼ିଶାର ଆଜି ନୂଆଖାଇ ହେ, ଆମର୍ ଲାଗି ବଡ଼ ତିହାର ହେ। ତ ଆମେ ନୂଆ କେନ୍ଦାର ଖେସୁଁ, ତ ଆପଣମାନକେ ବି ଇ ଭିଡିଓ ନେ ଦେଖାମି। ତ ଆପଣମାନେ ଭିଡିଓ କଣ୍ଟିନ୍ୟୁ ଲାଗିଥା। ଆର୍ ଏବେ ଧାନ୍ ବି ଆନି ଯିବାର ଅଛେ, ସକାଲ ସକାଲ ଉଠିକରି ଆମେ ଧାନ୍ ଆନି ଯାଏସୁଁ। ତ ହେନେ ମକେ କଲ୍ କରିଛନ୍ ଯେ ଆମର୍ ମାମା ମାନେ ଆସ ଧାନ୍ ଆନି ଯିମୁ ବୋଲିକରି। ତ ଆମେ ସକାଲ ସକାଲ ଧାନ୍ ଆନି ଯାଏସୁଁ ଆର୍ ବହୁତ ଏନ୍ଜୟ କରସୁଁ ହେନେ ବି। ତ ଆପଣମାନେ ଭିଡିଓ କେ ଲାଷ୍ଟ ତକ୍ ଦେଖୁଥାନ୍। ଆର୍ ଯଦି ଭିଡିଓ ଭଲ୍ ଲାଗୁଲେ ଟିକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ଆରୁ ଆପଣମାନେ କେନ୍ତା ଅଛନ୍ ଯେ ନୂଆଖାଇ କେନ୍ତା ମନାଲେ ଯେ ଟିକେ ଆପଣମାନେ ବି କହେବେ। ତ ଆମେ ଏନେ ନୂଆଖାଇ ସାରିଲେ ଗୁଟେ ରିସିପିଟେ ବି ଯାଏସୁଁ ବୁଲି। ତ ଆମର୍ ପାଖେ ଅଛି ଗୁଟେ ଯୋଗୀମଠ ବୋଲସନ୍, ସେ ଆଡ଼େ ଯାଏସୁଁ। ସେନେ ବି ବହୁତ ଲୋକ୍ ଭିଡ଼ ହେସନ୍, ତ ଆପଣମାନେ ବି ଆସବେ। ତ ଦେଖ, ଏବେ ଆମର୍ ଦାଦା ଧାନ୍ କାଟବେ ନା, ଆମକେ ଧାନ୍ ନେବାର୍ ଲାଗି ଡାକ୍ ଦଉଛନ୍। ତ ଦେଖ, ସବୁ ଲୋକ୍ ହେନେ ପହଞ୍ଚି ଗଲେ ନା। ଦେଖ, ଆମର୍ ଦାଦା ଇଟା ଧାନ୍ କାଟୁଛନ୍, ଏବେ ଆମକେ ଦେବେ। ତ ଏବେ ଆମର ଭୋପାଲ ମାମୁ ଧାନ୍ ଛିନବେ। ଜୁହାର ଗୁଟେ କର। ଡମରୁ ଭାଇ ଯାଉଛନ୍। ତ ଏବେ ଆମର ମୋହନ ଭାଇ ଦେଖ, ଆମର ପର୍ସନା ଭାଇ ଏବେ ଯାଉଛନ୍ ଧାନ୍ ଆନି। ତାରପରେ ମୋର୍ ପାଲି, ତାର ପଛେ ଆମର ଅମର ଭାଇର ପାଲି। ଦେଖ, ଆମର ପର୍ସନା ଭାଇ ଏବେ ଇଆଡ଼େ କରି। ଧୁଲି ସମାନ ହେଇଯାଇଛେ। ଏଇଟା ଆମର ରାଜା ଘରଟା କାଇଁ? ଆମର ଅମର ଭାଇ ଏବେ ଧାନ୍ ଛିନଲେ ଆର୍ ଏବେ ମୋର୍ ପାଲି। ତ ଫ୍ରେଣ୍ଡସ୍, ଏବେ ଆମେ ନୂଆ ଖେମୁ, ଆମର ସବୁ ଲୋକ ଆସିଯାଇଛନ୍। ଦେଖ, ଏଇଟା ଆମ କକା, ଆମର ଛୋଟ ଭାଇ, ଏଟା ଆମ ବପା, ଏଟା ଆମର ବୁହେନ, ଏଟା ଆମର ସାନ ବୁହେନ, ଏଟା ଆମ ମା, ଏଟା ଆମର ବୁଢ଼ା ଦାଦା, ଏଟା ଆମର ବୁଢ଼ୀ ବେଇ, ଏଟା ଆମ କାକି, ଏଟା ଆମର ବୁହେନ। ଚାଁଦ୍ ବି ଅଛି ଗୁଛାଛେ ପରା, ନୂଆଖାଇ ନାଇଁ ଯାଉଛେଁ ସରଗ ତାରା। ଚାଁଦ୍ ବି ଅଛି ଗୁଛାଛେ ପରା। ମୋର୍ ପୁଅ ଝି ସବୁକୁ ପାଇ ଭଗବାନ ମଙ୍ଗଳ କରିଥାଅ। ଇ ପରି କରି ଦିନ ଯାଉ। ମା ଚନ୍ଦ୍ରାସିନୀ, ଜୟ ମା ସମଲେଇ, ନୂଆଖାଇ ଜୁହାର। ଫ୍ରେଣ୍ଡସ୍, ନୂଆଖାଇ ସାର୍ନି ଆରୁ ବୁଲି ଆସିଛେଁ। ଆମର୍ ଆଡ଼େ ଗଣେଶ ପୂଜା କରୁଛନ୍ ଆମର୍ ପାଖେ, ଘର୍ ପାଖେ। ଇଟା ଆସୁଛେଁ ତ ତମକେ ବି ଦେଖାମି। ତ ପାଖକେ ଆସିଗଲି। ତ ଇଟା ଆମର୍ ଗାଁର ସ୍କୁଲ ଦେଖ। ତ ଦେଖ, ମୁଇଁ ପାଖକେ ଆସିଗଲି। ତ ଦେଖ, ଆମର୍ ଆଡ଼େ ବହୁତ ବର୍ଷା ହଉଛି ଆଜି। ତ ଆମର୍ ଗଣେଶ ପୂଜା। ତ ଦେଖ, କେନ୍ତା ପାଏନ୍ ମାରିଛେ ଆମର୍ ଆଡ଼େ ଆଜି ନୂଆଖାଇ ଦିନେ। ଆମର୍ ଗଣେଶ ପୂଜା ପାଏନ୍ କେତେ ଯାଇଛେ ରଖି ଦେଖ। ଦେଖ ଆମର୍ ଗଣେଶ ମୂର୍ତ୍ତି। ଦେଖ, ବର୍ଷା ହେଇଯାଇଛେ ତ ପ୍ରବଳ, ଏବଂ ମୂର୍ତ୍ତି କେନ୍ତା ଅଛେ ଦେଖ। ଏ ଗଣପତି ବାପ୍ପା। ଏଟା ଆମର ମୋହନ ଭାଇ, ଏଟା ପରେଶ ଭାଇ। ଫ୍ରେଣ୍ଡସ୍, ଏଟା ଆମେ ରିଷିପଲ୍ଲୀ ଯାଉଛୁଁ। ଦେଖ, ଆମର ଭାଇମାନେ ମଜା ଉଡ଼ାଉଛନ୍। ତ ଆମେ ନୂଆଖାଇ ସାର୍ନୁ ଏଟା ଯାଉଛୁଁ ରିଷିପଲ୍ଲୀ। ଆମର ଜଲ ଭାଇ। ସାର୍ନୁ ତାରପରେ ଭାଇମାନେ ଚାଲ ରିଷିପଲ୍ଲୀ ଯିବେ ବେଲେ ଯାଉଛୁଁ ରିଷିପଲ୍ଲୀ। ତ ଦେଖ, ଆରୁ ରିଷିପଲ୍ଲୀ କିଏ କିଏ ବୁଲି ଆସିଥିଲ, ଯଦି ମୋର୍ ଭିଡିଓ କେନ୍ କେନ୍ ଦେଖୁଛ ଭାଇ, ଟିକେ କମେଣ୍ଟ କରବ। ଆରୁ ଆସିକରି କେନ୍ତା କେନ୍ତା କଲ ଯେ ଟିକେ କହବ। ମୋର୍ ଜଲ ଭାଇ, ଆମର୍ ନରସିଂହ ଭାଇ, ସୁମିତ ଭାଇ, ଏଟା ମୋହନ ଭାଇ, ଆମର ଭୂପେନ, ଆମର ବାବା, ଆମର ଦିଲୀପ ଭାଇ। ଦେଖ, ଏତ୍କି ଆମେ ଯୁଛୁଁ। ତ ଦେଖ, ଏଟାକେ ବୋଲସନ୍ ଭାତକୁରା ଡଙ୍ଗର ବୋଲସନ୍। ତ ଆମେ ମାନେ ଇ ଡଙ୍ଗର ଚଘମା, ଫେର୍ ଉତରାଇ କରି ଆରୁ ଗୁଟେ ରିଷିପଲ୍ଲୀ ଚଘମା ଏବେ। ତ ଦେଖ, ଏଟାକେ କହେସନ୍ ଭାତକୁରା। ଦେଖ, ଆମର ଭାଇ ଲୋକମାନେ ସବୁ ଏନ୍ଜୟ କରି ଦୁଇଟା ଡଙ୍ଗର ଚଘମୁ ବୋଲୁଛନ୍। ଜୁଆନ ପିଲାମାନେ ଏଇନେ ସବୁ। ହଁ, ଠେଙ୍ଗୁଆଟା ମାନେ। ଚଘମୁ ବୋଲୁଛନ୍। ଚଘମାରେ ଭାଇ ଝାଲ ମୁଡ଼ ପୁରା ଘେଁସରି ଯିବାର ହାଲତ ବେନ୍ ହେଇଯିବା। ଦେଖ, ଦୌଡ଼ୁଛନ୍। ହଁ। ଆମର ଜାଗା ଭିଡିଓ ନି ଭାଇ। ଷ୍ଟାର୍ଟ କରିଦେ କି ତମର? ଦେଖ, ଆମର ତ୍ରିଲୋଚନ ଦା, ତ୍ରିଲୋଚନ ଅଫିସିଆଲ ତାଙ୍କର ଚ୍ୟାନେଲ। ଭାଇର ଚ୍ୟାନେଲ ବି ଟିକେ ସବସ୍କ୍ରାଇବ କରବ, ଲାଇକ୍ ଟିକେ କରବ। ଦେଖ, ଆମର ବିଭୂତି ପାର୍ଟନର ଟିକେ। ତ ନୂଆଖାଇ ଜୁହାର ଆପଣ ମାନକେ, ଲେକିନ ଆମେ ଆଜ୍ ତକ୍ ବି ମା କସମ କହୁଛେଁ, ଗୁଟେ ଟୁକେଲ ବି ନି ପଟାବାର। ଦେଖ, ଆମର ବିଭୂତି ଦାକେ। ତ ଭାଇମାନେ, ଏଟା ମୁଇଁ ଇଛନ୍ ଆରାମ ସେ କହୁଛେଁ। ଏଟା ଆମର ମହେଶ ଭାଇ, ଆରୁ ଚ୍ୟାନେଲ ଯଦି ଆପଣ ଯଦି ନୂଆ ଆସିଛନ୍ ବେଲେ ଚ୍ୟାନେଲକେ ସବସ୍କ୍ରାଇବ କରିଦେବ। ଆଉ ବେଲେ ଏ ଘଣ୍ଟିକେ ବଜେଇ ଦେବ। ଆଉ ଯଦି ସବସ୍କ୍ରାଇବ୍ କରିଦେବ ବୋଇଲେ ଆଗେ ବି ଭଲ ଭଲ ଭିଡ଼ିଓ। ଆର୍ ଆମର ସାହିଲ ମେନୁ ପ୍ରୋଗ୍ରାମ ବି ଅଛି। କାଲି ପରଦିନ ଷ୍ଟାର୍ଟ ହେବା। କାଲି ପରଦିନ ଷ୍ଟାର୍ଟ ହେବା। ତ ଏ ଭିଡ଼ିଓ ଅଛି FTV ବୋଲରେ, ସେଟାକେ ବି ଟିକେ ଦୟା ଧରମ କରବା ଆରୁ ସବସ୍କ୍ରାଇବ୍ ମାରବା। ଆଗେ ବି ଟିକେ ସପୋର୍ଟ କର ୟାର। ଆମର କେତେ ସାହିଲ ମେନୁ ତାସା ପ୍ଲେୟର। ପାରି ଦିଅ, ପାରି, ପାରି, ପାରି ଦିଅ, ପାରି ଦିଅ। ଦିଅ, ପାରି। ତ ଯାକେ ଭୁକା ଦରକାର ବେଲେ ଆସ। ଗୋଟେ ଭୁକା ଲାଖେ ଟଙ୍କା। 20 ଟଙ୍କା ଭୁକା ଭାଇ, ଜଲଦି ଜଲଦି। ଓ ଭୁକା ଫିରେ, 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 ଫିରେ। ତ thank you ଭାଇ। ଚାଲ, ଚାଲ, ଚାଲ। ତ ଗାଇସ୍, ରୁଷିପିଠା ବୁଲି ସାରନୁ, ସବୁ ସରିଗଲା। ଆମେ ଏବେ ଘର୍ ଯିମୁ। ଦେଖ, ଅନ୍ଧାର ବି ହେଇଗଲା। ବୁଲୁନ୍, ବୁଲୁନ୍। ତ ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍ କରବ, ଲାଇକ୍, ଗୋଟେ ସେୟାର, ଆର୍ ଗୋଟେ ସବସ୍କ୍ରାଇବ୍, ଆର୍ କମେଣ୍ଟ ଟିକେ କର, କମେଣ୍ଟ ଟିକେ କମ୍ ଆସୁଛି। କମେଣ୍ଟ ଟିକେ ନାଇଁ ଭୁଲବ। ଓକେ, ଠିକ୍ ଅଛି, ରଖମା। ଫେର୍ ଥରେ ନୂଆ ଭିଡ଼ିଓରେ ଟିକେ ଦେଖା ହେମା। ତ ଆମର ପ୍ରୋଗ୍ରାମ ବି କମ୍ ଦିନ ଅଛି ନା, ହେନ୍ତେ ବାସି ତିଆସି ଧରି ଷ୍ଟାର୍ଟ ହେଇଯିବା ନା ଆମରଟା ବି। ଠିକ୍ ଅଛି, ନେକ୍ସଟ।